ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 22 ሰብተምበር ሰነት 2025 ዱሉይ ለህለ አክባር እብ አርእስ አክባር እግል አንብት ቱ። ዲብ ምዴርየት ስነይ እግል ዐማር ምን ለትሰተተ አራዲ ሐድ 95 ምእታይት ክምሰል ተሐረሰ ተሐበረ። እት አቅሊም ግብለት ዲብ ወጠንያይ እምትሓን ንቃጥ ውቁል ለአምጸው ደረሰ ጃኢዘት ደንደን ነስአው። እት አቅሊም ምግብ አሽቃል ደረሰ ዐማር ከረም ጌመመ። ምን አክባር ካርጅ፣ ዴሽ ሩስያ ወቤላሩስ ርሒብ ተድሪብ ሕበር አንበተ። ጀርመን ዐደድለ ዲብ ክድመት ንዝም ለሀለ ዴሻ እግል ተዚድ ስታት ክምሰል በ ሐበረት። ዲብ ጅምሁርየት ኮንጎ ሐዳስ ገሽለት ሕማም ኢቦላ መደረት ተጀሬ ህሌት። ምን አርእስ አክባር ዲብ ተፋሲሉ። ዲብ ምዴርየት ሰነይ እግል ልትሐረስ ምነ ለትሰተተ ምድር ቀሪም ለ95 ምእታይት ክምሰል ተሐረሰ ተሐበረ። ሐመድ ሪስ መሐመድ ዝያድ ተፋሲል እሊ ከበር እግል ልቀድም ቱ። ዲብ 11 ዳሕየት ምዴርየት ስነይ፣ ዲብ ሒን ከረም ምንላ ልትዐመር ዝያድ 17,605 ሄክታር ለሐድ 95 ምእታይት ዲብ ለተሐደደ እግሉ ወቅት ክምሰል ተሐረሰ፣ መስኡለት መክተብ ሐርስላ ምዴርየት ሻበት ለምለም ዘርአይ ሐበረት። ዝላም እንደ አከረት ምንማ አንበተት፣ እትሊ ወቅት እሊ ላኪን ሰኒ ትዘልም ክምሰል ህሌት እንደ ሐበረት፣ እብ መዓወነት ሕኩመት ወናይ ሰብ ብሕቶት ትራክተራት ምን ለተሐረሰ አራዲ፣ ለበዝሐ ማሼላ እብ ቅያስ ሑድ ህዬ ብልቱብ ወሱፍ ክምሰል ዘርአ እንደ ሐበረት፣ ስምስም ምን ለሐልፈት ሰነት ዐቦት ክምሰል አርአ ሸርሐት። እብ ሕቁቅ መትነፈዖት ዲብ ሰነት 2017 ለተህየበ እርድ 12,348 ሄክታር ክምሰል ሀላ ለሐበረት ሻበት ለምለም፣ እግል ሳዐት 175 ነቅፋ ክድመት ሐርስ ለሀይባ ትራክተራት ሕኩመት እግል ሐረስቶት ሴድየት ሰበት ተን፣ ዲብለ መጽኢ ዐደደን ወርሕብለ አራዲ ዲብ ወግም ለአተ እግል ልግባእ አትፋቀደት። ህተ እንደ እትሌት ጀረፎት ዲበ አንቀሶት አስዕር፣ ዳፍዖት ባልዒን ወዓበዮት እተይ እንደ ሸርሐት፣ ሐረስቶት ፈህሞም እንደ ትወቀላ እብ ገበይ ዋሰዐት እግል ለአተላልዉ ትፋኔት። ዲብ ደንጎበ ህዬ ሐረስቶት ግርሆም ዋጅብ እግል ልታብዖ ወልራዑ፣ ክምሰልሁመ ባልዒን ዶል ልዝህር እብ ሸፋግ መክተብ ሐርስ እግል ለሐብሮ አትፋቀደት። ሐምደከ መሐመድ ሬስ መሐመድ። ዲብ ብዕድ ከበር ምን ንትዐዴ፣ እት አቅሊም ግብለት ዲብ ወጠንያይ እምትሓን ካልአይት ደረጀት ማትሪክ ሰለስ ንቅጠት ወምነ ወለዐል ለአምጸው 285 ደረሳይ ዲብ ዮም 10 ሰብተምበር ዲብ ደቀምሐረ እተ ገአት እሎም መናሰበት ጃኢዘት ደንደን ተህየበቶም። ለምን ምዴርያት ደቀምሐረ፣ ሰገነይቲ፣ ዐዲ ቀየሕ፣ ማይ ዐይኒ፣ ሰንዐፌ ወጸሮነ ለመጸው ደረሰ፣ ለጃኢዘት ለወደው ካድም ወለረክበወ ፍገሪት ለተአትአምር ሌጠ እንዴ ኢትገብእ፣ ዲብ ናይ ኩልየት ድሩሶም ዶር ምህም ክምሰል በ ሐበረው። መስኡል ፈሬዕ ተዕሊም አቅሊም ግብለት መምህር ህብትዝጊ ክዳኔ ወመስኡል መሕበር ወጠን ሸባብ ወደረሰ አቅሊም ግብለት አሰይድ ግርማይ ገብሩ እብ ጀሀቶም፣ ጃኢዘት ደንደን አተላላይ ናይለ ሕኩመት እግል ተዕሊም ለተህይቡ ሕስር ዛይድ ወለትወድዩ አትናያት ክምሰልተ ዲብ ለሐብሮ፣ ለጃኢዘት ለነስአው ዲብ ምህሮሆም እንደ ፈደበው እግል ለአድረሰዮም ሸዐቦም ወሕኩመቶም እብ መትሰባል እግል ልክደሞ ክምሰል ልትሰአ ምኖም አፍሀመው። ዋልዴን ዲበ ሀበው ረአይ፣ ለዐውቴ ፍገሪት ጅህድ ሕበር ደረሰ፣ መደርሲን ወዋልዴን ክምሰልተ እንደ ሐበረው፣ ደረሰ እግል አትናያት እብ ለትፈናተ ደረጃት ለትትነሰእ መባደረት ሐዞት ውቅል ክምሰል በ አፍሀመው። ዮም ዓመት እብ ደረጀት አቅሊም ግብለት ለበዝሐ ደረሳሀን ጀዋእዝ ለነስአው ሰለስ መዳርስ፣ መድረሰት ባና ሓርነት ደቀምሐሬ፣ መድረሰት ሐበን መንደፈራ ወመድረሰት ደቀምሐሬ ክምሰልተን እተ መናሰበት ሸርሐ። እት አቅሊም ምግብ መትቀዳም ሽቅል ገማል ደረሰ ከረም ጌመመ። ተፋሲል እሊ ከበር ምን መንሱር ዐስማን ልተላሌ። እት አቅሊም ምግብ ምን 7 ጁላይ አስክ 17 ኦጎስት ናይ ሰነት 2025 ለገብአ ወራታት ደረሰ ዐማር ከረም ለትከስሶም ጀሃት ወውዛራት ተዕሊም ወሐርስ ዲብላ ሐድረው ዲቡ፣ እት ዮም 10 ሰብተምበር ጌማም ገብአሉ። ዲብ ፈርዕ ተዕሊም መስኡል ወራታት ደረሰ ዐማር ከረም አሰይድ ኤፍሬም ተክሉ እት ለቀደመዩ ተቅሪር፣ ዲብለ ፊራሮ 7401 ደረሳይ ናይ 22 መድረሰት እግል ልሻርኮ ስታት ጋብእ ምንመ ዐላ፣ 5.3 ምእታይት እብ ለትፈናተ አስባብ ክም ኢሻረከው አብርሀ። ምን ለሻረከው 55 ምእታይት ምን አስመራ፣ 3 ምእታይት ህዬ ምን ምዴርያት በሪክ፣ ጋለ ነፍሒ ወሰረጀቃ ክምቶም ለሐበረ አሰይድ ኤፍሬም፣ ዲብ 51 ንቅጠት እንደ ትወዘዐው፣ 95 ምእታይት ዲብ ሕፍዘት ማይ ወትርበት፣ 5 ምእታይት ህዬ ዲብ ወራታት ብዕድ ለረከዘ ሽቅል ክም ሸቀው አብርሀ። እብለ ሽቅል ዝያድ 450 አልፍ ምትር አክረት ሐዲስ ልትሸቀት ህላ፣ ዝያድ 42 አልፍ ምትር ክም ሰና፣ 277 አልፍ እግል ሸትል ለገብእ ሕፈር ክም ተሐፈረ፣ 260 አልፍ ሸትል ክም ሸተለ፣ ክምሰልሁመ ዝያድ 60 አልፍ ዕጨይ ክም ትሸቀረ መስኡሊን ንኡሽ መካትብ ተዕሊም ወሐርስ እት አቃሊም ሸርሐው። መሻርከት እት ለትቀደመ ተቃሪር ሐቆ ለሀድገው፣ ደገጊት ወእዳራት መስኡልየት ዓቅቢት ወመታብዐት ለትሸተለ አሽትል እግል ልርፍዓ፣ ለልትካረር አራዲ ምን መዲነት ለሬመ ሰበት ቱ፣ አጅሀዞት ከደማት መዋሰላት እግል መትፈረረት እግል ልትሐሰብ ዲቡ፣ ፍንጌ አፍራዐት ተዕሊም ወሐርስ ለህሌት ዕላቀት እግል ትተረድ ክምሰልሁመ፣ መታክል እንደ ተአመረ ሐል ሻፍግ እግል ልግበእ እሉ ትፋነው። መስኡል ፈርዕ ተዕሊም አቅሊም ምግብ መምህር በላይ ሀብተጋብር እት ለአስመዐያ ከሊመት፣ ሽቁይ ለሀላ ሽቅል ሰኒ ምንማቱ፣ ለትረከበት ፍገሪት እብ ሕበር እግል ልትከደም ዲባ ትፋቀደ። ዲብ ደንጎባ ምዲር ዓም ቅስም ከደማት እጅትማዕየት አቅሊም ምግብ ኮሎኔል ገብረሃንስ ወልደገርግስ እት ለአሓለፈየ ልእከት፣ እብ ደረሰ ወመታብዒኖም ወራታት ሰኒ ክም ገብአ እንደ ሐበረ፣ ሕዲነ ሰብ ምህነት ዓፍየት ሕስር እግል ልትሀየቡ፣ ዲብ ደሐን ተራፊክ ለትፈረረው ደረሰ፣ ሽቅሎም እብ ለትከስሶም ጀሃት ጌማም እግል ልግበእ እሉ ተሐሰበ። ሐምደኪ መንሱር ዐስማን። ዲብ ምዴርየት ፎሮ ሐረስቶት ዳሕየት ዙላ ምን አውለት ለደነነቶም ወሓይዝ ዲብ ግርሆም እንደ አሽከፈው፣ ዲብ መስለሐቶም ጀላብ እግል ለአውዑሉ ወእተዮም እግል ለበርክቶ አሽቃል ኬወ ወዱ ህለው። ለአሽቃል እብ መሓዛት ዐሊ ገዴ፣ ሐዳስ ወኩመለይ ለልትደረ ወሓይዝ አስክ ግረህ አሽከፎት፣ እብ ለበዕ ለመልአ ከዛን ጸሪግ ወጃረፎት ግረህ ለከምክም ክምሰልቱ እሙር ሀላ። መስኡል ዳሕየት ዙላ አሰይድ ዑስማን ጃብራ እግል ኤሪና እተ ለሀበየ ሐብሬ፣ ለሽቅል ክሉ ቅድራቶም እንዴ አትመቃርሐው እብ ማሽነሪ ልትሰደው ዲቡ ሰበት ህለው ሻፍግ ክምሰል ሀላ ሐበረ። ሐረስቶት እብ ጀሀቶም 100 ሄክታር አራዲ ሐርስ ክምሰል አስተው እንዴ ሐበረው፣ ከዛን ፈሮ ለብዕ ምሉእ ሰበት ሀላ ወምን ቅድረቶም ወለዐል ሰበት ቱ እግል ልትጸረግ፣ ክምሰልሁመ ዐግም ማልካ እብ ጋብዮን እግል ልትደበእ ሕስር እግል ልትሀየቡ ትፋነው። እምበል እሊመ፣ ምዲር ምዴርየት ፈሮ አሰይድ ዑስማን ዐረፋ ለወራታት ዐማር ክምሰል ታየነ ወጋንሐ እዳረት ምዴርያትመ ዶረ ክምሰል ተአገደ ዲቡ አከደ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት፣ በቃዐት ወራታት መትነዛም ወስያሰት እግል አትሓያስ ለሀደፉ ተእሂል፣ ምን ዮም 6 እስክ ዮም 9 ሰብተምበር ዲብ መዲነት መንደፈረ ነዘመ። ለምን 12 ምዴርያት ለትወከለው አንፋር ጀብሀት ሸዕብየት እግል ዲሞቅራጥየት ወዐዳለት ወመሕበር ወጠን ሸባብ ወደረሰ ለሻረከው ዲቡ ተእሂል፣ ዲብ መምርሕ ወአግቡይ ወራታት ማልየት፣ ነዘሞት ወመራቀበት ወሳይቅ ክምሰልሁመ፣ ፈዓልየት ወራታት ስያሰት ወመትነዛም እቱ ለአተንከበ ክምሰል ዐለ ተአመረ። መስኡል ሽኡን ተንዚሚ ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም ግብለት አሰይድ ሳልሕ ዑስማን እተ ለሀበየ ሐብሬ፣ ሀደፉ በቃዐት አንፋር እንዴ ትወቀለት ወራታት ጀብሀት ሸዕብየት እግል ልተረድ፣ ተቅይር ዲብ አግቡይ ሽቅል እግል ልምጸእ ወሽቅል ሳፊ እግል ልትሸቄ ክምሰል ቱ ሐበረ። መሻርከት እብ ጀሀቶም፣ ለድሩስ ክል ነፈር ዲብ ሽቅሉ ናይ ሕበር ፈሀም እግል ለሀሌ እግሉ ለሰደ ዲብ ገብእ፣ ዲብ ሰፋየት ወአታማም ናይላ ሸቅዉ አሽቃልመ ፍገሪት ሰኔት ክምሰል ተሀሌ እግሉ ሐበረው። ዲብ ደንጎባ፣ ስክርቴረት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት አሰይዳ አመተ ንጉሴ እተ ለአስመዐተ ከሊመት፣ አግቡይ ዕልምየት እንደ ተበዕካ ለትወድዩ በራምጅ ፍገሪት ሰኔት ክምሰል ትትረከብ ምኑ ዲብ ተሐብር፣ ደረሰ ራክባም ለህለው አምር ዲብ አካን ሽቅል እብ ፍዕል እግል ልጠውሩ ትፋኔት። መክተብ ዐመል ወመንገፎ እጅትማዕየት ምዴርየት አስማጥ እግል ልጃን መጅተማዕ ለአሳሱ በራምጅ ዐማር ዲብ ሽቅሎም ለሰድዮም ድሩስ ሀበዮም። ሀደፍ ናይላ ድራሰት ልጃን መጅተማዕ ለአሳሱ ወራታት ዐማር ዲብ ራዕዮት ምስኩናም ወደገልል ለሀለ እግሎም ፈሀም ወፈዛዐት እግል ሊዚድ ለአመመ ክምሰልቱ መስኡል መክተብ ዐመል ወመንገፎ እጅትማዕየት እተ ምዴርየት ኮሎኔል ሳልሕ እድሪስ ሸርሐ። ሙዲር ምዴርየት አሰይድ መሐረና ተክለአብ እብ ጀሀቱ፣ ተረት ልጃን ዐድ ቀላል ክምሰል ኢኮን እንደ ሐበረ፣ እሊ መስል ትሩድ ፈሀሞም ለወቅል ሰበት ቱ፣ እሊ ለመስል ድሩስ ፈሀሞም ለወቅል ሰበት ቱ፣ እግል ልትከደም ዲቡ ትወሳ። አንፋር ልጅነት ዐማር ሕጉዛም ጀሃት እንደ አሌለው፣ ለትሳወ አብካት እግል ልርከቦ ወመናበረቶም እግል ትትሓየስ መጃል እግል ለአጥፍዖ እግሎም ክምሰል ልትሰአ ምኖም ለሐበረ አሰይድ መሐረና፣ እብ ፍንቱይ አብካት ምህሮ እግል ልርከቦ ለኢቀድረው ምስኩናም አጀኒት ዲብ ምህሮ ለልአቱበ አግቡይ እግል ለአጣፍሖ እግሎም እብ ክለ ሒለቶም እግል ልትጻገሞ ትፋነዮም። ዲብ ምዴርየት አስማጥ ሐን መክተብ ዐመል ወመንገፎ እጅትማዕየት ለአሸቁ አርበዕ አንፋር ለበ ልጅነት ዐማር ደገጊት ህሌት። ከበር እስትሽሃድ። ርኢስ መሕበር ሕጁባም ኤረትርያ ገዲም ምናድል ዳዊት ፍሰሃዬ አዲግ ወዲ ፖሊስ ዲብ ዮም 10 ሰብተምበር ዲብ 72 ሰነት ዕምሩ እብ ሕማም አስተሽሀደ። ዲብ ወርሕ ጃንዋሪ ሰነት 1972 ዲብ ተንዚም ቅዋት ሸዕብያ ተሕሪር ኤረትርያ ለአፈግረ ምናድል ዳዊት፣ ዲብ መደት ንዳል እግል ሕርየት ዲብ ዴሽ ሐርብ፣ ዲብ ቅስም እስትሽሃድ ፍዳኢይን ደቀ አራዊት፣ ዲብ እዳረት ሸዐብ ሕሩር መዳይን ክምሰልሁመ ዲብ ቅስም ሽኡን እጅትማዕየት ዲብ ለትፈናተ ርተብ መስኡልየት፣ ሐቆ ሕርየት ህዬ ምን ሰነት 1994 እስክ ጃንዋሪ ሰነት 2005 ነፈር ልጅነት ተንፊዝየት መሕበር ምስኩናም ምናድሊን ኤረትርያ፣ ምን ሰነት 2005 እስክ ሰነት 2019 ነፈር ምግባይት ልጅነት መሕበር ወጠን ምስኩናም ምሔርበት፣ እስክ አምዕል እስትሽሃዱ ህዬ ርኢስ መሕበር ወጠን ሕጁባም ኤረትርያ እንደ ገብአ፣ እግል ሸዐቡ ወወጠኑ እብ መሰባል ለከድመ ምሔርባይ ቱ። ሽሂድ ገዲም ምናድል ዳዊት ፍሰሃዬ በዐል ፈራዕ ወስስ ምንዚረት ዋልድ ቱ። ዓደት ቀብሩ ህዬ ዲብ ዮም 12 ሰብተምበር ሰር ምዕል ዲብ መቅበረት ምሔርበት አስመረ ገብአት። ውዛረት ዐመል ወመንገፎ እጅትማዕየት እብ እስትሽሃድ ገዲም ምናድል ዳዊት ፍስሃዬ ለትሰመዐየ ሐዘን ዲብ ሸሬሕ፣ እግል ጼዋሁ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ሓይሳም ወሓይሳት ሐቆለ መዐደይት ህዬ፣ እብ አክባር ካርጅ እግል አቅብለኩም ቱ። አክባር ካርጅ ሩስያ ወቤለሩስ። ዴሽ ሩስያ ወቤለሩስ ዮም 12 ሰብተምበር ናይ ጀው፣ አርድ ወበሐር ናይ ሕበር ተድሪብ ዐስከሪ ክምሰል አንበተው ተአመረ። ለእግል መደት አርበዕ አምዕል ለለአተላሌ ምስል ፖላንድ ለለአትሓድደ አራዲ ቤለሩስ ዲቡ ገብእ ለሀላ ተድሪብ፣ ምን ልውሕዶ 13,000 ዐሳክር፣ መካይን ድሮዕ፣ ደባባት፣ ጣኢራት ሐርብ፣ ሄሊኮፕተራት፣ መራክብ ሐርብ፣ ሚሳይላት ወብዕድ ብዙሕ ጥዉር ጽዋር ሻርክ ዲቡ ክምሰል ሀላ ውዛረት ድፋዕ ክልኢተን ለድወል እት እምርት ህሌት። ሀደፍለ ተድሪብ መቅደረት ዴሽ ሩስያ ወቤለሩስ እግል ትደቀብ ወእግል ትምጸእ ምነ ለትቀድር ፈርሀት እግል ጋብሆት ለለሀሌ መዳሊት እግል ልትመቃረሕ ወልትደመን ክምሰልቱ ሰብ ስልጠት ድፋዕ ክልኢተን ለድወል ሐበረው። እሊ ተድሪብ ሕበር ዲብ አምን ዐደ ፈርሀተ ለከልቅ ክምሰልቱ ለትሐብር ፖላንድ፣ እትለ ሐልፈ አምዔላት ቅሩብ እግል ቤለሩስ ምስል ቤለሩስ ለለአትጋንደ ሕዱድ እግል ትድበእ ወዓቅቢት ሕዱዳ እግል ተአተርድ ክምሰል ቀረረት ልትአመር። ምናተ ለተድሪብ ዕላቀት ዐስከርየተን ምን አተረዶት ወኬን፣ እግል ድወል ብዕድ ለሸምል ወለአመመ ክምሰል ኢኮን፣ ሃይባይ ቃል ሕኩመት ሩስያ ዲሜትሪ ሜስኮቭ ዲብ ዮም 11 ሰብተምበር እተ አፍገረዩ ሸሬሕ አፍሀመ። ሩስያ ክም ክፋል ናይላ ዲብ አሜሪካ ለልትመቃረሕ፣ እብ አሜሪካ ለልትመቃረሕ ሕልፍ ኔቶ ዲብ መንጠቀት ምፍጋር ጸሓይ አውሮበ ለትተብዑ ቀዋኒን መቃወመት እግል ጋብሆት ነስኡ ለህሌት ምስዳራት ዲብ ቤለሩስ ጽዋር ነወውየት ክምሰል አዳሌት ለልትዘከር ቱ። ቀደም እላመ ሩስያ ወቤለሩስ ናይ ዐስከርየት ወአምን ዕላቀተን እግል ለአተርደ ከድመ ክምሰል ጸንሐያ ለልትዘከር ቱ። ከሐይሳም ወሐይሳት መተንስየትና ናይ እለ ሰዓት አክባር እግል አትምም አርእሱ እብ ድግማን። ዐፍወን፣ ዲብ ካልእ ከበር እግል ንትዐዴ ሐይሳም ወሐይሳት መተንስየት። ጀርመን ዐደድላ ዲብ ክድመት ትርድት ለህሌት ዴሻ እስክ ሰነት 2029 እብ ዝያድ 100,000 እግል ተአዚዱ ስታት ክምሰል በ ሐበረት። እሊ ወሱክ እትለ መደት ጎነ ሐድ 60,000 ለሀለ ዐደድ ዲብ ክድመት ትርድት ለሀለ ዴሽ ጀርመን እብ ዝያድ ዕጹፍ ለወስክ ክምሰልቱ ልትሐበር ሀላ። ለስታት መቅደረት ዐስከርየት ደውለተ እግል ትወቅል ወጠለባት ኔቶ እግል ተአታምም ክምሰልቱ ቃይድ ዴሽ ጀርመን አልፎንስ ማይስ ሐበረ። ጀርመን አስክ ሰነት 2035መ እብ ተውሳክ 45,000 ዴሽ እግል ትደርብ ስታት ክምሰልበ ለቃይድ ሕቡር ሀላ። ሕልፍ ኔቶ መቅደረቱ እግል ልወቅል ድወል አዕዳእ ዐደድ ዴሸን እግል ልወስከ ሊከ ዲብ ቀድም ዲበ ጻንሕ ክምሰልቱ ልትአመር። ጀርመን ለወሱክ ዲብ ዴሽ ሌጠ እንዴ ኢገብእ፣ ለትመልኩ ጽዋር እብ ጅንሱ ወንውዕየቱ እግል ትወስኩ ትከድም ክምሰል ህሌትመ ልትአመር። ሐቆ መታንባት ሐርብ ዩክሬን፣ እብላ ጀራ መሻክል አምን ወዐስከርየት፣ ድወል ኦሮባ መቅደረት ዐስከርየተን እግል ለአተርዳ ለትሐረከ ክምሰል ጸንሐያ ልትአመር። ናይ ደንጎበ ከበር ጅምሁርየት ኮንጎ። ዲብ ውላየት ካሳይ ጅምሁርየት ኮንጎ እተ ሐልፈት ሳምን ለትርኤት ገሽለት ሕማም ኢቦላ ሐዳስ እብ ለትወቀለት ትልዔ ክምሰል ህሌት ውዛረት ዓፍየት ጅምሁርየት ኮንጎ ሐበረት። እሊ ለትሐበረ ሕኩመት ኮንጎ ለሐዳስ ገሽለት ሐን መራቀበት እግል ትእቴ ጅህድ ትሩድ ዲበ ትወዴ ዲቡ ለህሌት ወክድ ቱ። እተ ሐልፈ አምዕሎታት ቅሩብ ሌጠ ዐደድለ እብሊ ቫይረስ ክምሰል ትረከበው ለተአከደ አንፋር ምን 28 ዲብ 68 ክምሰል ዜደ ወዲብ ድዋራት ብዕድ ለአስሐብብ ክምሰል ሀለ ለሐበረት ውዛረት ዓፍየት፣ እብለ ዛህረት ሐዳስ አስክ እለ 16 ነፈር ማይታም ክምሰል ህለው ወደሐት። እለ ገሽለት ኢቦላ እብ ሰበብ ፈንጨጋር እተ ዱለት ጃርየት ለህሌት ኢመስኩበት ዝያድ እግል ትኬልመ ክምሰል ቀድር ናይ ቅሩብ መተቅብለት ገይሙመ ህለው። ዲብ ጅምሁርየት ኮንጎ ሐቆለ ዲብ ሰነት 1976 እግል ሰልፍ ኢነት ዲብ አጥራፍ ነሀር ዛየር ለትረአ ቫይረስ ኢቦላ ሐዳስ ገሽለትለ ሕማም እግል ትትርኤ እላ እግል 16ይት ዶለ ክምሰልቱ ተቃሪር ለሐብር። ሓይሳም ወሓይሳት ናይ እለ ሰዓት አክባር እግል አትምም አርእሱ እብ ድግማን። ዲብ ምዴርየት ስነይ እግል ዐማር ምን ለትሰተተ አራዲ ሐድ 95 ምእታይት ክምሰል ተሐረሰ ተሐበረ። እት አቅሊም ግብለት ዲብ ወጠንያይ እምትሓን ንቃጥ ውቁል ለአምጸው ደረሰ ጃኢዘት ደንደን ተህየበቶም። እት አቅሊም ምግብ አሽቃል ደረሰ ዐማር ከረም ትጌመመ። ዴሽ ሩስያ ወቤለሩስ ርሒብ ተድሪብ ሕበር አንበታ። ጀርመን ዐደድለ ክድመት ንዝምት ዲበ ለሀለ ዴሻ እግል ተአዚድ ስታት ክምሰልበ ሐበረት። ዲብ ጅምሁርየት ኮንጎ ሐዳስ ገሽለት ሕማም ኢቦላ መደረት ተጀሬ ህሌት። ከሓይሳም ወሓይሳት መተቅብለትና እግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።